မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1385 ဗာႏ တော်တလင်လာလောင်း 3 နီꩻ၊ ခရစ်နေင်ႏ 2023 ဗာႏ အောက်တိုဘာလာ 2 နီꩻ မွူးနီꩻတနင်္လာ မွူးဟာခို ငိမ်ခွါရျူခိန်ႏ အဝ်ႏခမ်းသားငဝ်း သေသင်သတင်ꩻ တလီလောင်းခရပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလာ်လွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏသတင်ꩻထူꩻဖုံႏနဝ်ꩻ ခဲကတွဲဒါႏ အဝ်ႏအွန်လိုင်းလောင်း ခမ်းဗာႏလိင်ႏလဲဉ်တဲင် ဘဝကုဲင်ထိုꩻဗာႏ ဖေႏပညာခဲ ရုပ်မွန်စကာယို စဲ့ꩻကောင်စီကန့်ကွက်သတင်ꩻ၊ အီႏစွဲးကမ်းလွေꩻဖေႏ ဝွန်ထမ်တလာ 30000 တွမ်ႏ အံႏစင်နမ်းလွေꩻမာꩻ နီနေ အစိုႏရဌာနသားထျꩻ စွဲးကမ်းကိုဖေႏ တနီ 1000 တာႏ စဲ့ꩻကောင်စီကြေညာလွေꩻသတင်ꩻ၊ ဟန်ႏနီꩻ အောက်တိုဘာ 2 နီꩻ ဗာႏမွူးယာ 11 နာရီခိန်ႏ ခမ်းခန်၊ ရွဉ်ခန်၊ ဓာတ်ထီခန်ဖုံႏတွမ်ႏ သဝင်စာခရာသတင်ꩻအလင်ဖုံႏထွူ အီႏခြုဲင်းနယ်လွေꩻပါ ပအိုဝ်ႏတပြောင်ꩻလုဲင်ႏတဝ်းကိုနဝ်ꩻ ကွပ်တမုဲင် ရောမ်ဖြုဲင်ꩻနဝ်ꩻသွူ။ နီနာꩻ ခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာꩻ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ လဲင်ႏခါမဲန်တရာꩻ ခြုဲင်းနယ်ဗာႏ။ အီႏစွဲးကမ်းလွေꩻဖေႏ ဝွန်ထမ်တလာ 30000 တွမ်ႏ အံႏစင်နမ်းလွေꩻမာꩻ နီနေ အစိုႏရဌာနထျꩻသားတာႏ စွဲးကမ်းဖေႏ တနီ 1000 တာႏ စဲ့ꩻကောင်စီကြေညာလွေꩻသတင်ꩻ၊ စဲ့ꩻကောင်စီနဝ်ꩻ အဝ်ႏထေင်းထမ်လွေꩻတာႏဝွန် ဝွန်ထမ်သားဖုံႏယို စွုမ်ႏလာ အီႏစွဲးကမ်းလွေꩻဖေႏ ရွဉ် 30000 အကျောင်ꩻ အဝ်ႏမာꩻထာꩻမာꩻ အံႏစင်နမ်းလွေꩻမာꩻ နီနေ အစိုႏရဌာနထျꩻသားနဝ်ꩻလဲ့ စွဲးကမ်းဖေႏ တနီ 1000 အကျောင်ꩻ စက်တင်ဘာ 30 နီꩻခိန်ႏ ကြေညာလွေꩻနုဲင်းနဝ်ꩻသွူ။ ဝွန်ထမ်ဖုံႏ အံႏအွာအုံအဝ်ႏရေꩻ အဆင်ႏဖေႏကပြေႏတာႏ စွဲးကမ်းလွေꩻဖေႏဗာႏအကျောင်ꩻ အမိန်းယိုနဝ်ꩻတဲ့ အောက်တိုဘာ 1 နီꩻ မဟာနီꩻနဝ်ꩻ ထွာလွေꩻအတီꩻတဲင် ထေနွောင်ꩻလဲဉ်းဒျာႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ စဲ့ꩻကောင်စီအနေႏ ဝွန်ထမ်သားတာႏ စွဲးကမ်းကိုဖေႏနုဲင်းယိုလဲ့ ကုန်ခန်နဝ်ꩻ ထင်ႏကူစွိုးတဲင် ပြောင်ꩻလုဲင်ႏမုꩻအီႏတအဝ်ႏတဝ်းအကျောင်ꩻ ကလꩻဒါႏလခါနဝ်ꩻ ဟူတအိငိုꩻတွမ်ႏ ထီငိုꩻတာႏလွုမ်ꩻ ရွဉ်နွို့အလင်မိဉ်ႏတအဝ်ႏတဝ်းနဝ်ꩻ အဝ်ႏယပ်ꩻခုဲင်ႏဒျာႏတွိုင်ꩻတွိုင်ꩻတဲ့ တလွိုဆန်တဝ်းစဲ့ꩻကောင်စီ အဝ်ႏမာꩻစွူစွူဒျာႏထာꩻမာꩻ ဝွန်ထမ်သားတဖြာꩻ ရိုꩻနုဲင်းနဝ်ꩻသွူ။ မန်းခမ်းကိုတဲ့ စဲ့ꩻသိမ်ꩻအာဏာထွူ အဝ်ႏအွန်လိုင်းရာဇဝတ်အစွိုꩻဖုံႏ ရဲင်ꩻတသွိုးထာꩻယိန်းအာလွဉ်သတင်ꩻ။ မန်းခမ်းကို ထွို့ꩻဗူႏခါꩻနေသေခေါင်းသေချာ အွန်လိုင်းရာဇဝတ်စွိုꩻဖုံႏနဝ်ꩻ ကရီခါကာႏအဝ်ႏဒျာႏလဲ့ တဲ့ 2021 နေင်ႏ စဲ့ꩻသိမ်ꩻအာဏာထွူ ယိန်းဟိုင်းသန်လွဉ်အကျောင်ꩻ ကုလသမဂ္ဂလိုꩻအခွင်ꩻရေꩻဆဲင်ႏရာꩻ မဟာမင်းကြီးရုံးနဝ်ꩻ ရိုꩻနုဲင်းနဝ်ꩻသွူ။ အွန်လိုင်းရာဇဝတ်စွိုꩻဖုံႏနဝ်ꩻ အဝ်ႏအာရှဖဲ့ꩻကွဉ်နဝ်ဒေသ ကာစီနိုထာꩻခွုမ်ပချိုးယုံႏဖုံႏတွမ်ႏ အဝ်ႏအွန်လိုင်းလောင်း ထာꩻခွုမ်ပချိုးဖုံႏလွဉ်တဲ့ ရိုꩻနုဲင်းနဝ်ꩻသွူ။ ထာꩻခွုမ်ပချိုးထာꩻတောႏတလောင်သားဖုံႏနဝ်ꩻ အဝ်ႏအာလွေꩻ မန်းခမ်းကူဒေသကိုဖုံႏအကျောင်ꩻ စောက်ꩻဗွာခမ်းနယ်ႏ မြဝတီဝေင်ꩻဖဲ့ꩻထင်ꩻ 50 မဲင်ႏရပ် ရွှေကုက္ကို စီꩻပွာꩻပြူႏဖြိုရေꩻခင်ႏလမ်းဖုံႏနဝ်ꩻ ထွာလွေꩻထာꩻတောႏတလောင်သားဖုံႏ တကလပ်ꩻတွိုႏအကျောင်ꩻ လိုꩻသေအာနုဲင်းနဝ်ꩻသွူ။ အွန်လိုင်းလောင်းတရာꩻတဝင်ႏတဝ်း လိင်ႏလဲဉ်ရွဉ်ဖုံႏ ရာဇဝတ်ထာꩻမာꩻဖုံႏ ဖေႏကပြူႏဖြိုတာႏ ကိုဗစ်-19 ရောဂါနဝ်ꩻလဲ့ အဝ်ႏဖေႏအာကိုနဝ်ꩻသွူ။ ရောဂါကူရမုꩻ ဖေႏကယောမ်လင်တာႏ ပေ့ꩻထိုꩻထာꩻခွုမ်ပချိုး ကာစီနိုယုံႏဖုံႏတဲင် အွန်လိုင်းထာꩻခွုမ်ပချိုး ထာꩻတောႏတလောင်ဖုံႏနဝ်ꩻ အာတလာလွဉ်ဗာႏနဝ်ꩻသွူ။ အဝ်ႏအွန်လိုင်းလောင်းလွဉ်ချော်လွေꩻ ရာဇဝတ်မုꩻတာႏ လိင်ႏလဲဉ်လွေꩻ တခံႏဖာႏလွုမ်ꩻ ဖေႏကလꩻတာႏ ခမ်းစဲ့ꩻစဲ့ꩻကို ထိုမ်ႏထာꩻမာꩻသားဖုံႏယို ဖေႏထာꩻမာꩻရိုꩻနုဲင်းနဝ်ꩻတွော့ꩻ အဓမ္မထွဉ်လဲဉ်လွေꩻထာꩻဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ တဲ့ စဲ့ꩻသိမ်ꩻအာဏာထွူ ခံႏဗာႏစဲ့ꩻတပ်တွမ်ႏ စဲ့ꩻကောင်စီစူဆလအစွိုꩻအဗူႏဖုံႏ မာꩻသီလွေꩻသားအဝ်ႏ 1443 ဖြာꩻသတင်ꩻ။ တဲ့ စဲ့ꩻသိမ်ꩻအာဏာထွူ မန်းခမ်းတခမ်းလွုမ်ꩻစဲ့ꩻစဲ့ꩻကို စဲ့ꩻကောင်စီစူဆလအစွိုꩻအဗူႏဖုံႏ မာꩻသီထိုꩻသားအဝ်ႏ 1443 ဖြာꩻအကျောင်ꩻ စွဲးကမ်းကိုဖေႏ အဝ်ႏတချာထာꩻ နိုင်ငံရေꩻသားအစွိုꩻ AAPP နဝ်ꩻ မဟာနီꩻ အောက်တိုဘာ 1 နီꩻခိန်ႏ ထေပြန်ခါꩻနုဲင်းနဝ်ꩻသွူ။ ကမာꩻသီလွေꩻနဝ်ꩻ ထောင်ကို စစ်ကြောရေး လွီစဲ့ꩻလွေꩻကျာꩻ စဲ့ꩻအုံခင်ႏလမ်း မွေးတဝ်းလဲ့ ထိန်ꩻချုတ်ခါꩻခင်ႏလမ်းအထန်ကိုကျာꩻ စတဲင်အခိန်ႏနုဲင်းနဝ်ꩻဖုံႏကို ခံႏဗာႏမာꩻသီထိုꩻသားဖုံႏနဝ်ꩻ အွဉ်ႏဆွခါꩻလက်ထိတ် စူသော့ပသီး မွေးတဝ်းလဲ့ တွမ်ႏတဖြီအဝ်ႏစွိုင်ꩻခါꩻဖုံႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ အအာသွတ်ꩻနဝ်ꩻ ထွာလွေꩻစကဲင်းတွိုင်ꩻဖဲ့ꩻတဲင် ကသီထိုꩻသားအဝ်ႏအဖြာꩻ 700 လွိုအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ တဲ့ စဲ့ꩻသိမ်ꩻအာဏာ ဗာႏ 2023 နေင်ႏ စက်တင်ဘာလာ မာꩻသီလွေꩻဗွိုန်နုဲင်းယိုတဲ့ပါ တခမ်းလွုမ်ꩻအကို ခမ်းသားလူထုထံꩻသာ ခံႏဗာႏမာꩻသီလွေꩻအဝ်ႏ 4131 ဖြာꩻအကျောင်ꩻ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ ယိုဖုံႏနဝ်ꩻ AAPP စူကထွာ ကသေထွာအတွိုင်ꩻလွုမ်ꩻတဲင် စူတထွာတဝ်းခင်ႏလမ်းတွမ်ႏ တသေထွာတဝ်းဖုံႏလဲ့ အဝ်ႏနွောင်ꩻနေကတဲင် တခုံယိုရာတကာႏတဝ်းနဝ်ꩻသွူ။ ခဲကတွဲဒါ အဝ်ႏအွန်လိုင်းလောင်း ခံဗာႏအလိင်လဲန်တဲင် ဘဝကိုက်ထိုဗာႏ ဖေႏပညာခဲအရုပ်မွန်စကာယို စဲ့ကောင်စီကန့်ကွက်သတင်။ ခဲခမ်းသားတွဲလွေꩻ အဝ်ႏအွန်လိုင်းလောင်းလိင်လဲန်ထာတဲင် ထွာထိုဗာႏ ထမာဗွေသီး ထဆောင်ထသား ဘဝကိုက်ထိုဗာႏသားအခရာ အရုပ်မွန်စကာနဝ်ꩻ မာꩻထဲ့လွေꩻ မာꩻနုလွေꩻ မန်းခမ်းအယောင်ပုံဟေ့ရိုနဝ်ꩻတဲ့ စဲ့ကောင်စီနဝ်ꩻ ကန့်ကွက်လွေꩻ ဒေါ့လွေꩻခဲဖဲ့ꩻနုဲင်းနဝ်ꩻသွူ။ စဲ့ကောင်စီနဝ်ꩻ ဒေါ့လွေꩻ ကန့်ကွက်လွေꩻ ခဲခမ်း ကွန်ရွှေကျွန်းနန်းပိုင် အုပ်ချုပ်ခွင့်လဒေသ ခမ်းလင်ရေရာရုံထျꩻတကာႏတဝ်း စဲ့ကောင်စီခမ်းလင်ရေရာ ဝန်ထမ်းဌာန လိုမူလိမ့်မဲ့ငါလောင်းနဝ်ꩻလဲ့ အဝ်ႏထေ့ပလန်လွေꩻပါသတင်နဝ်ꩻသွူ။ အရုပ်မွန်စကာယိုနဝ်ꩻ တွဲခါ အီလထမာလခါအာရိုနဝ်ꩻတဲ့ ခံဗာႏဆွေယောင်လဲန် အခဝ်ကနဝ်ꩻခမ်းတခမ်းကို တထေ့တောလိုကိုက်ကုင်တကုင်စူချလ ခံဗာႏထွန်မာꩻနုင်လွေꩻ လိင်လဲန်လွေꩻရွန်အွန်လိုင်းလောင်း ခဲကွန်ပျူတာပရိုဂရမ်သားတဖြာတွမ် မော်ဒယ်တဖြာအကျောင်ꩻခရာနဝ်ꩻသွူ။ စကာကိုနဝ်ꩻ အွဉ်ခမ်းလွေꩻထတချက်ခရာဖုံႏ ခံဗာႏနိစက်လွေꩻဖုံႏ အွဉ်ဟဲပါအီလိင်လဲန်ထာသားဖုံႏတဲ့ပါနဝ်ꩻသွူ။ ထဲယင်းနဝ်ꩻ ကော့ပ်စွဲလမ်းလွေꩻ ထတောတလောင်သားတဖြာ ရွန်ထုံလို့နဝ်ꩻ ထင်လမ်းတက်ထိုလောင်း အီစိုသီနမ်း ကထွာအဝင်မူနဝ်ꩻ ဒေါ့လွေꩻယဲထျꩻ ယဲဖုံႏနဝ်ꩻ ဖော်ထန်နွောင်ꩻပါ ဖဲ့ꩻချာလိင်လဲန်ရွန်ကုင်အစွူ စကာနုဲင်းနဝ်ꩻသွူ။ အထန်နဝ်ꩻလဲ့ လိင်လဲန်လွေꩻရွန်အွန်လိုင်းလောင်း ထမာမန်းခမ်းကိုနဝ်ꩻ ခဲခမ်းသားဖုံႏ ခံဗာႏအာငါတဲင် မန်းခမ်းတွမ်ခဲစွန်စူဝင်တဲ့ အဝ်ႏဆွမ်လွေꩻဖုံႏလဲ့ အဝ်ႏကျောင်ꩻ သေထွာဗာႏနဝ်ꩻသွူ။ ဟန်ႏနီꩻ အောက်တိုဘာ 2 နီꩻ ဗာႏမွူးယါ 11 နာရီခိင် ခမ်းခန် ရွန်ခန်တွမ် ထက်ထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ကောင်စီအွဉ်ထွဲလွေꩻ 2001 စွဲဘီ တခမ်းထန်မထမအခန်အဝ်ႏလွေꩻ 2009 စွဲ အခန်ပေါက်အထန်အဝ်ႏလွေꩻ 3003 စွဲ 10 ငတ် စင်ကာပူ 1 ဒေါ်လာနဝ်ꩻ စဲ့ကောင်စီအွဉ်ထွဲလွေꩻ 1532.2 တခမ်းထန်မထမအခန်အဝ်ႏလွေꩻ 2120 အခန်ပေါက်အထန်အဝ်ႏလွေꩻ 2004 စွဲ ဥရောပ 1 ယူရိုနဝ်ꩻ စဲ့ကောင်စီအွဉ်ထွဲလွေꩻ 2217.3 တခမ်းထန်မထမအခန်အဝ်ႏလွေꩻ 3089 ဘီ အခန်ပေါက်အထန်အဝ်ႏလွေꩻ 3561 ဘီ ထိုင်း 1 ဘတ်နဝ်ꩻ စဲ့ကောင်စီအွဉ်ထွဲလွေꩻ 57.46 ဘီ အခန်ပေါက်အထန်အဝ်ႏလွေꩻ 62.59 ဘီ မလေးရှား 1 ရင်းဂစ်နဝ်ꩻ စဲ့ကောင်စီအွဉ်ထွဲလွေꩻ 446.5 ဘီ အခန်ပေါက်အထန်အဝ်ႏလွေꩻ 712 ဘီ နုဲင်းနဝ်ꩻသွူ။ ရွန်ခန်ဖုံႏယိုနဝ်ꩻ အခိင်တိုင်အလၢ အခန်အပလောင်လိုက် အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ စဲ့ကောင်စီအွဉ်ထွဲလွေꩻ ခမ်းလတ် 1 ဘီ 2573003 စွဲ ခမ်းကုင်ဆွဲအစွူကအွဉ်ထွဲအခန်နဝ်ꩻလဲ့ အဘိုန်နဝ်ꩻနေနေသွူ။ အခန်ပေါက်အထန်အဝ်ႏလွေꩻ 3450000 10 ငတ်ပဲထီ 1 ဘီနဝ်ꩻ စဲ့ကောင်စီအွဉ်ထွဲလွေꩻ အသိန်း 2402001 စွဲ ဟာခန်ပဲသူဘီ ခမ်းကုင်ဆွဲအစွူကအွဉ်ထွဲအခန်နဝ်ꩻလဲ့ ဘိုန်နဝ်ꩻနေနေသွူ။ အခန်ပေါက်အထန်အဝ်ႏလွေꩻ 3250000 နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိင်တိုင်အလၢ အခန်အပလောင်လိုက် အဝ်ႏနွောင်ꩻဒျာႏနဝ်ꩻသွူ။ ထက်ထီခန်တောင်ကီကိုနဝ်ꩻ 92 တလီတာ 2000 ကွမ်ပဲတခန် 95 တလီတာ 2003 စွဲ လွိုင်ကော်ကိုအခန်နဝ်ꩻ 92 တလီတာ 2000 ကွမ်ပဲတခန် 95 တလီတာ 2003 စွဲပဲငတ်ဘီ နုဲင်းနဝ်ꩻသွူ။ နီနာခမ်းသားဖူးဝေးမွိုးဖါ စွုမ်ႏဖြာဖြာ မဲယိုဖေကလေးနာဖေကသင် စွုမ်ႏဖြာဖြာ အွဉ်ဝင်နာထွာ ခမ်းသားငဝ်းမီဒီယာ ခမ်းသားငဝ်းမီဒီယာ နုဲင်းလဲင်ခါအမဲန်တရာ ခြိုက်နယ်ဗာႏ ယိုတလဲင် နီသွဉ်းသီးအီဒေါ့ခြိုက်နယ်လွေꩻဖေႏ ရောမ်ဖြိုင်ကန်ဒါနဝ်ꩻသွူ။ ရောမ်ဖြိုင်ယိုတပုဒ်နဝ်ꩻ နီသွဉ်းသီးခမ်းသားငဝ်းအမုဲင် 5 အစဲန် 34 ကို အဝ်ႏဖြိုင်နယ်ဖူးလဲန်ဒျာႏနဝ်ꩻသွူ။ ရောမ်ဖြိုင်ကတူစဲန်နဝ်ꩻ ပအိုဝ်ႏတပလောင်လိုက်တဝ်းကိုနဝ်ꩻ ကော့ပ်တမိုင်နုဲင်းနဝ်ꩻသွူ။ ဟွုန်ဗာႏထီဗာႏတဲ့ တမဲန်ဒေါ့ထန်တဝ်းလဲ့ အီဒေါ့ထန်ဗာႏယင်းသွူ။ တမိုင်နယ်နဝ်ꩻ နီပအိုဝ်ႏယို နမ်းထမာအမဲအမာယို အဝ်ႏဒျာႏရင်သွူ။ ကွဲးတဲ့ လိုရိုရို ထမ်သာရိုရို မာꩻထမာမာနဝ်ꩻ ခုက်အာတဝ်းလိုဖုံႏလဲ့ အာဏာအဝ်ႏသားတွမ် တာဝန်အဝ်ႏသားဖုံႏယို မိဉ်ႏမာꩻလွေꩻသွူအမာနဝ်ꩻ ခုက်အာမွေးစဲန် ခမ်းသားလိုအာထမ်သာဖုံႏနဝ်ꩻသွူ။ အဝ်ႏနဝ်ꩻတဲ့ သတင်ꩻမီဒီယာသားဖုံႏတဲ့ တာဝန်အလ ခမ်းသားဖေကသေထွာ သတင်ꩻချက်လက်ဖုံႏယို အခိင်ထွာထွာ မာꩻဖေဒင်နယ်ဖေနဝ်ꩻ တာဝန်အဝ်ႏသွူ။ တာဝန်အလကအဝ်ႏမာꩻလွေꩻဒါနုဲင်းယိုနဝ်ꩻ ထီလွေꩻသား ထင်လွေꩻသားတွမ် မန်းခမ်းဥပဒေအလ တလၢက်နာတဝ်းလိုသားဖုံႏနဝ်ꩻ မွေးလဲင်အာငါတန်နယ်။ မန်းခမ်းယို ခေတ်ခမ်းဥပဒေအဝ်ႏဒျာႏကု တစောင်လုမ်မွေး တပအိုဝ်ႏယိုနဝ်ꩻ အဝ်ႏခေါ်ခေါ်ဒျာႏနယ် နီသွဉ်းမူသီး မဲန်ရီငါနုဲင်းနဝ်ꩻသွူ။ ထွာမိုင်နယ်နဝ်ꩻ ယိုခါခမ်းသားအခါ ခမ်းသားငဝ်းစနယ်ယို အုံထိုင်တနွောင်နွောင်လွေꩻဖေႏခမ်းသားတာတဲင် အာဏာအဝ်ႏသားဖုံႏ ထချာလီယို ထွာထိုတောစဲန် ယိင်းမာꩻချာချာတဲင် လွော့ထီတောမီဒီယာ သေနာတဝ်းမီဒီယာ ထင်လွေꩻမီဒီယာ စ စဲ့ꩻစွဉ်ႏနုဲင်းယိုဖုံႏနဝ်ꩻ ထွာလွဉ်ဗာႏနဝ်ꩻသွူ။ နဝ်ꩻတွော့ꩻ မီဒီယာသီးသဖော်တရာꩻယိုနဝ်ꩻ ခွန်ရာဇာအဝ်ႏတဲမ်းလွေꩻဖေႏ သတင်ꩻမီဒီယာအခရာႏ စွုမ်ႏပတ်တဲင် ဟော်ထွားလွေꩻဗာႏတွော့ꩻ သတင်ꩻမီဒီယာအခရာႏယိုတဲ့ သေထွာပသောင်းပသာႏ လိုꩻကလွꩻထီဒါႏ သတင်ꩻမီဒီယာယိုနဝ်ꩻ ကွပ်ပွိုးစွဉ်ႏတသေနာႏတဝ်း မီဒီယာဒျာႏသွူ။ ပွိုင်းလဲင်ႏတဖြောင်ႏဒေါင်ႏတဝ်းခိန်ႏတွင်ꩻနဝ်ꩻ စဲ့ꩻဖြဝ်ꩻဖုံႏလဲ့ ပအိုဝ်ႏဒုံ တွမ်ႏစုစဲ့ꩻစွုမ်ႏနေင်ႏ စဲ့ꩻစွဉ်ႏနုဲင်းယိုဖုံႏနဝ်ꩻ သတင်ꩻမီဒီယာအလောင်း တထင်ႏလွဉ်ဖိုတဝ်းတဲင် ခမ်းကိုခမ်းထန်ႏဖုံႏ တသေထွာရောင်ႏတဝ်းတွော့ꩻ ထိုမားလွေꩻဗော့ꩻနုဲင်းနဝ်ꩻ ကွဲးကူညီသား ကွဲးထောက်ခံသား ကောထူႏရေꩻဖေႏသားနဝ်ꩻ တမုဲင်အဝ်ႏဟောင်း။ တွိုႏဒျာႏ 2008 နေင်ႏ နာဂစ်တလီဝိတ် ကမာꩻလွေꩻ မန်းခမ်းကိုဖုံႏ ခင်ခမ်းကိုထွာလွေꩻစဲ့ꩻပွယ်ꩻဖုံႏနဝ်ꩻ သတင်ꩻမီဒီယာခမ်းကိုခမ်းထန်ႏသားဖုံႏ ထေဖော်ထန်ႏလွေꩻတဲင် ခမ်းကိုခမ်းထန်ႏစာနာလိုꩻသားဖုံႏ အွဉ်ဝင်ကူညီထောက်ကမ်းလွေꩻဖေႏနုဲင်းနဝ်ꩻဖုံႏသွူ။ နဝ်ꩻမꩻ နမ်းကျင်ဝေင်ꩻနယ်ႏကို စဲ့ꩻဖြဝ်ꩻကတွမ်ႏစုဒါႏစဲ့ꩻ ပအိုဝ်ႏဒေသကို အွိုးယိုအွိုးနဝ်ꩻ ထာꩻတရာꩻတဝ်းဖုံႏ ခမ်းသားကအဝ်ႏခံႏစာꩻဗာႏထာꩻခိုလျားဖုံႏယိုနဝ်ꩻ ခမ်းသားငဝ်းမီဒီယာအနေႏ ထေဖော်ထန်ႏဖေႏလွေꩻတဲင် ယိုခါနဝ်ꩻ အောင်ႏမျင်ႏမုꩻဖုံႏတဲ့ အဝ်ႏအာလဲဉ်းဒျာႏနဝ်ꩻသွူ။ နမ်းကျင်ဝေင်ꩻနယ်ႏကို စဲ့ꩻဖြဝ်ꩻကတွမ်ႏစုဒါႏစဲ့ꩻနဝ်ꩻ ခမ်းသားငဝ်းထေဖော်ထန်ႏဖေႏဗာႏဖိုတဲင် ယိုခါနဝ်ꩻ တွမ်ႏစုစဲ့ꩻနဝ်ꩻတဲ့ အဝ်ႏနေနေ အဆေႏသဲင်လဲဉ်း ထုဲင်ꩻနာꩻဟီဖဲ့ꩻ ကန်တူဖဲ့ꩻသွူ စဲ့ꩻဖြဝ်ꩻတွမ်ႏစုစဲ့ꩻစွုမ်ႏနေင်ႏ ကွဲးတွော့ꩻ ကွပ်မီဒီယာတတွိုႏတဝ်းအရပ်တဲင် ဟန်ႏနေင်ႏကို ခမ်းသားငဝ်းထေဖော်ထန်ႏလွေꩻဖေႏတွော့ꩻ ယိုခါ ခမ်းကိုခမ်းထန်ႏသားဖုံႏနဝ်ꩻ အဝ်ႏလွဉ်ကူညီဖေႏ အစိုႏရဖုံႏတဲ့ အဝ်ႏလွဉ်ကူညီဖေႏနဝ်ꩻ သက်သေတန်ဒျာႏသွူ။ ယိုစနဝ်ꩻ လိုꩻကရိုꩻဒါႏ မာꩻစွိုးခွိုꩻထာꩻမာꩻသား လိုꩻကအဝ်ႏထင်ႏတန်ဒျာႏနမ်းတွော့ꩻ ခုမ်ႏအာဏာဖုံႏတွော့ꩻ နီယိုစွိုးခွိုꩻအွဉ်ငါကရိုꩻဒါႏနုဲင်းနဝ်ꩻသားဖုံႏ ပအိုဝ်ႏလွတ်တောႏနမ်းခြောင်ႏသားဖုံႏနဝ်ꩻ ဒေါ့ꩻဖေႏတမုဲင် ကူညီဖေႏတမုဲင်ကရိုꩻနဝ်ꩻ လိုꩻသေထွာလဲဉ်းဒျာႏသွူ။ နဝ်ꩻမꩻ ပအိုဝ်ႏဒေသကိုနဝ်ꩻ ခမ်းသားထာꩻအာကွိုꩻ မီဒီယာအနေႏထွာလွဉ်ဗာႏနုဲင်းနဝ်ꩻလဲ့ လိုꩻတွိုင်ꩻစွုမ်ႏဖြာꩻ ကျုက်သားအဝ်ႏ ကျုက်တဝ်းသားအဝ်ႏ နုဲင်းနဝ်ꩻသွူ။ ကဲဉ်းအာအာနဝ်ꩻ လိုꩻတကျုက်တဝ်းမီဒီယာသားဖုံႏနဝ်ꩻ လိုꩻနုဲင်းမုဲင်နယ် မိဉ်ႏထောင်ထွားစံနဝ်ꩻ အဝ်ႏနုဲင်းယိုသွူ။ တ လွေꩻခွင်းဗာႏထိုꩻနမ်းအကျိုꩻစီꩻပွာꩻအကျိုꩻသား၊ နီ လိုꩻထာꩻမာꩻမဲန်ႏတဝ်း ငမ်းအမဲန်ႏတရာꩻပေါႏချာသား၊ သွံ လိုꩻအာဏာအဝ်ႏသားတွမ်ႏ လစ် လိုꩻတွူ လိုꩻဒုံ လိုꩻမွိုက်သီး စတွမ်ႏနုဲင်းယိုဖုံႏနဝ်ꩻ လိုꩻတနာလိုꩻတဝ်း သတင်ꩻမီဒီယာသားဖုံႏ ဒေါ့ꩻရိုꩻနုဲင်းနဝ်ꩻလဒျာႏသွူ။ လိုꩻထွားနမ်းတာႏတွော့ꩻ မာꩻနမ်းစီꩻပွာꩻ အမျှတာႏတထွားတဝ်း အံႏစုပ်လွေꩻခမ်းသားလူထုသီးသွီတွော့ꩻ လလွဉ်အာဏာဖုံႏ မာꩻပဲင်ခွင်ဖုံႏတဲင် ဝွေꩻသီးဖုံႏယိုနဝ်ꩻ ငမ်းမွေးစွဉ်ႏ ခွိုင်းဝွေꩻသီးအကျိုꩻစီꩻပွာꩻ ငမ်းမွေးစွဉ်ႏ ခွိုင်းဝွေꩻသီးနမ်းတာႏနုဲင်းနဝ်ꩻတဲင် နာလိုꩻတဝ်းမီဒီယာအဝ်ႏနဝ်ꩻသွူ။ လိုꩻမာꩻထာꩻမာꩻတမဲန်ႏတဝ်းသားနဝ်ꩻတဲ့ အဝ်ႏသေလဲဉ်းစွုမ်ႏဖြာꩻ လိုꩻနုဲင်းမုဲင်စနယ်နဝ်ꩻ အွဉ်ဒေါ့ꩻတဝ်းဒွုမ်သက်သေလဲ့လဒျာႏသွူ။ ထွားလိတ်သားဖုံႏ လိတ်ခေထွားနေလဲ့ ရသေနွောင်ꩻဒျာႏသွူ။ အာဏာအဝ်ႏသားကရိုꩻနဝ်ꩻ အိုပ်ချုတ်ရေꩻသားဖုံႏ ကားကအဝ်ႏနဝ်ꩻသွူ။ ကွဲးတွော့ꩻ အာဏာအဝ်ႏသားအကို အဝ်ႏကဒွိုန်းနီမျိုꩻ ကျုက်ရက်အမဲန်ႏတရာꩻတွော့ꩻ ခမ်းသားလွိုက်ဒင်ႏထွာလိုꩻတန် ဖြားဒုံဖုံႏ လိုꩻတန်ဖုံႏနဝ်ꩻတမျိုꩻ ကျုက်ရက်တဝ်းအမဲန်ႏတရာꩻ လိုꩻအမျှတလွိုက်ဒင်ႏဗာႏတဝ်း ကွပ်အကျောင်ꩻတစွိုးစွိုးတွော့ꩻ ထွာလလိုꩻတန် လအာဏာ ခမ်းသားသီးဖုံႏလွိုက်ဒင်ႏဒျာႏလဲ့ ထွိုင်လအာဏာတွော့ꩻ သပြောင်ꩻလုဲင်ႏထို အံႏနွောင်ꩻထိုခမ်းသား နုဲင်းနဝ်ꩻဖုံႏတဲ့ အဝ်ႏသွူ။ လိုꩻကရက်အမဲန်ႏတရာꩻ လိုꩻကမဲန်ကျိုꩻဆောင်ႏလွေꩻမွေး အမျှအကျိုꩻသားနဝ်ꩻ ကျိုꩻဆွုမ်ႏမီဒီယာ ဖေႏအာထဲင်းလိုꩻယွဲပညာႏရေꩻဖုံႏသွူ။ လိုꩻတကျုက်ရက်တဝ်းအမဲန်ႏတရာꩻတွော့ꩻ လအာဏာသားနဝ်ꩻ ဝွေꩻသီးသေဗော့ꩻ အာဏာတိန်ႏခွင်ꩻရေꩻလွုမ်ꩻ လိုꩻအမျှထာꩻခံႏစာꩻချက်ဖုံႏယိုနဝ်ꩻ ထွားလွိုဒျာႏနဝ်ꩻသွူ။ လိုꩻနုဲင်းယိုနဝ်ꩻ နာလိုꩻတဝ်းသတင်ꩻမီဒီယာနဝ်ꩻသွူ။ လိုꩻတွူ လိုꩻဒုံ လိုꩻမွိုက်နဝ်ꩻတဲ့ ဝွေꩻသီးယိုနဝ်ꩻ အဝ်ႏသေသေ နာခံႏဗော့ꩻအမိန်းတစွိုးလွုမ်ꩻ မိဉ်ႏလွိုသွူအမိန်းနဝ်ꩻ အမဲန်ႏတရာꩻယို တမုဲင်တသေနာႏတဝ်း တသေယူႏတဝ်း ခံႏဗာႏစွဉ်ႏထာꩻတရာꩻတဝ်းလဲ့ ဝွေꩻသီးယိုနဝ်ꩻ အဝ်ႏဒျာႏအမိန်းဆလတဲင် နာခံႏဒျာႏအမိန်း အမိန်းယိုနဝ်ꩻ ဝွေꩻသီးတာႏထွာလွေꩻဒျာႏအမဲန်ႏတရာꩻနုဲင်းနဝ်ꩻသွူ။ နဝ်ꩻမꩻ ဝွေꩻသီးဖုံႏယိုနဝ်ꩻလဲ့ တနာလိုꩻတဝ်းမီဒီယာဟဝ်အဝ်ႏသွူ။ နဝ်ꩻတွော့ꩻ သတင်ꩻမီဒီယာယို အုံထွိုင်လွေꩻဒျာႏအမဲန်ႏတရာꩻတွမ်ႏ ခမ်းသားလူထုတာႏ ကဲဉ်းအာအာတဲင် လိုꩻနုဲင်းကီဖုံႏယိုနဝ်ꩻ တနာလိုꩻတဝ်း တမဲန်လတဝ်း သတင်ꩻမီဒီယာအဝ်ႏနဝ်ꩻသွူ။ သတင်ꩻမီဒီယာမိဉ်ႏအဝ်ႏစွဉ်ႏလဲ့ အီႏနေတွမ်ႏအနယ်ႏအမျိုꩻမျိုꩻတွော့ꩻ တိက်နျာႏစွုမ်ႏ ယားကုဲင်စွုမ်ႏ မိဉ်ႏတလတဝ်းနဝ်ꩻ အီႏချာနေလုဲင် ခမ်းသားလူထုအလောင်းနဝ်ꩻသွူ။ နဝ်ꩻမꩻ အမဲန်ႏတရာꩻဖေႏကပေါႏအာနဝ်ꩻ ပအိုဝ်ႏခြာ ခမ်းသားမီဒီယာဖုံႏ လိုꩻပေါႏလွဉ်အာအာနဝ်ꩻသွူ။ နင်ꩻချော်လွိုလေ။ နီနာခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ဝင်နာထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ နုဲင်းလဲင်ႏခါအမဲန်ႏတရာꩻခြုဲင်းနယ်ဗာႏ။ ဖူးဝေးမွိုးဖါသီး ကသေထွိုက်သင်ဒါႏ သတင်ꩻထူꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏလွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏကျံႏဉာဏ်ႏဖုံႏတရူႏတဝ်း မိဉ်ႏမဲဉ်ဖေႏသတင်ꩻဖုံႏတရူႏတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစၢ် ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။